ཇུ་ལེ། བཀྲ་ཤིས་བདེ་ལེགས་ཞུས་ཏེ་ནང་ཏེ་ནེ་ནང་པའི་ཆོས་སྐུལ་ཚོགས་པའི་ནང་ང་ད་ང་ཏང་ཡང་ཞག་བཞི་སྙེག་སོང་ཧ་ལ་ལེ། ཏེ་ནེ་ཡང་ལས་ཀྱི་བཞག་སྟེ་མཇལ་མ་ཐུབ། འོ་ད་དེ་རིང་ཏེ་ནེ་འདི་ང་ཏང་རྗེ་བཙུན་འཕགས་མ་སྒྲོལ་མའི་ཏེ་ནེ་བསྟོད་པ་21མ་དང་། ཏེ་ནེ་བསྟོད་པ་21མའི་འགྲེལ་པ་ཐུང་ཐུང་ཅིག། ཏེ་ནེ་ཏེ་དང་མཉམ་པོ་ང་ཏང་རྗེ་བཙུན་སྒྲོལ་མའི་ཕན་ཡོན། ཏེ་ནེ་འཇིགས་པ་བརྒྱད་དང་འཇིགས་པ་16གི་སྐོར་ལ་མདོར་བསྡུས་ཤིག་ཞུས་ཏེ་ན་ལ་ལེ། ད་བདེན་པ་ཡིན་ནའང་རྗེ་བཙུན་སྒྲོལ་མའི་ཏེ་ནེ་ང་ཏང་མཛད་པ་འཕྲིན་ལས་དང་ཁོ་ནི་རྒྱུད་ཀྱི་འབྱུང་ཁུངས་དང་ཏེ་བོ་ནི་ཏེ་ནེ་ང་ཙོགས་ཤིག་ཞུས་ཏེ་མ་ནེ་ཉན་ཅེས་མེད་ཀྱག། ཡིན་ན་ཧམ་པ་བཏང་སྟེ་ཏེ་ནེ་ཕྱག་དཔེ་ནེ་བིང་ཁན་ནང་བཞིན་ཏེ་ནེ་བླ་མ་གུན་ནི་རང་དགེ་བའི་བཤེས་གཉེན་གུན་ནི་ཏེ་ནེ་གསུངས་ཁན་ནང་བཞིན་ཅིག་ད་ལད་མོའི་ཚུལ་དུ་ངེ་ཞ་ཐུགས་ཕན་ཙ་པིག་ཤིག་སོ་ཡོད་འགྲོ་ཅེས་ཞུ་ན། རང་དྲིན་ཅན་རྩ་བའི་བླ་མ་འོ་ནེ་གསུངས་ཁན་ནང་བཞིན་ཅིག་ལད་མོ་ཞུས་ཏེ་ཏེ་ནེ་ཡང་ཕྱག་དཔེ་ཡང་ནེ་རང་ང་ཏེ་ནེ་བདེན་པའི་ཚིག་སེ་དོན་དག་ཙམ་ཞིག་ཧ་གོ་ཁན་ཙོགས་ཤིག་ངེ་ཞུས་ཏེ། འོ་ད་དེ་རིང་ཏེ་ནེ་འདི་གི་ནང་ང་ང་ཏང་ཅི་ཞུ་ཆོག་ད་སྟོག་ནེ་ཏེ་ནེ་མེ་ཌམ་དཔལ་སྒྲོན་ལེ་ཏེ་ནེ་རྫོགས་པའི་སངས་རྒྱས་སྐྱོབ་པ་འཇིག་རྟེན་གསུམ་གྱི་མགོན་པོ། ཏེ་ནེ་རིན་ཆེན་དཔལ། ཡང་ན་འབྲི་གུང་སྐྱོབ་པ་འཇིག་རྟེན་གསུམ་གྱི་མགོན་པོའི་ཏེ་ནེ་སྒྲོལ་མའི་བསྟོད་པ་སྐྱབས་བདུན་མ་ཞུས་ཏེ་ཧ་ལ་ལེ། ཀ་བོ་ཏེ་ནེ་ཁོང་ང་ཏེ་ནེ་དུས་རྒྱུན་ཏེ་བོ་སྐྱོར་ར་མཛད་དེ་མོལ་ལ་རག་ཧ་ལ། ཏེ་ནེ་ཏེ་བོའི་ཏེ་ནེ་འགྲེལ་བཤད་ཆུང་ངུན་ཅིག་གཏོང་མོལ་ལ་རག་ཧ་ལ། ཡིན་ན་ཡང་བདེན་པའི་ད་དག་ས་ང་ཏང་ད་བླ་མ་རྣམ་པ། ཏེ་ནེ་ང་ཏང་གྲུབ་མཐའ་རིས་སུ་མ་ཆད་པའི་བླ་མ་རྣམ་པ་གུན་ནི་ཏེ་ནེ་བདེན་པའི་ཞལ་གཟིགས་བྱུང་ཁན་ནི་ཀ་བསྟོད་པ་རེ་རེ་ཏེ་ནེ་གསུང་ང་མཛད་དེ་འདུག། དཔེར་ན་རྒྱལ་བ་དགེ་འདུན་གྲུབ་པའི་ལེགས་བྲིས་མ་དང་། ཏེ་ནེ་ཀུན་མཁྱེན་པད་དཀར་རི་ཏེ་ནེ་སྒྲོལ་མའི་བསྟོད་པ་དང་། ཏེ་ནེ་དག་ས་ང་ཏང་ས་སྐྱ་པཎྜི་ཏའི་སྒྲོལ་མའི་བསྟོད་པ་དང་། ཏེ་ནེ་ཇོ་ནང་ཏཱ་ར་ནཱ་ཐའི་ད་ང་ཏང་ཡིན་ན་ཞུས་ཏེ་ནོག། ཏེ་ནེ་ཆོས་རྗེ་དཔལ་ལྡན་ཨ་ཏི་ཤ། དི་པཾ་ཀར་ཤྲཱི་ཛྙཱ་ནའི་བསྟོད་པ་དང་། ཏེ་ནེ་བླ་མ་གསེར་གླིང་པའི་ཏེ་ནེ་སྒྲོལ་མའི་བསྟོད་པ་དང་། ད་མ་ནེ་ཁོ་རང་ང་ཏང་ཞུ་ན་ཀ་ཏོ་ཏེ་བདེན་པའི་ཏེ་ནེ་ཏེ་ཡིན་ན་ཏེ་ནེ་ཏེ་སང་ང་ལ་དག་ས་ང་ཏང་རྙིང་མའི་ཕྱོགས་ནེ་ཏེ་ནེ་པ་ད་དག་སའི་སྒྲོལ་མ་21གི་བསྟོད་པ་ཙོགས་ཏེ་ནེ་མ་ནེ་བདེན་པ་མ་མང་པོ་ཞིག་ཏེ་ནེ་ཡོད་ཀྱག། ད་ཏེ་ནང་ནེ་ཏེ་ནེ་དེ་རིང་སྐྱོབ་པ་འཇིག་རྟེན་གསུམ་གྱི་མགོན་པོའི་ཏེ་ནེ་ང་ཏང་ཏེ་ནེ་སྒྲོལ་མ་སྐྱབས་བདུན་མ་ཞུ་ཅིག་ནང་ཡོད་དེ་ནོག། སྐྱབས་བདུན་མའི་ཏེ་ནེ་ངའི་འགྲེལ་བཤད་ཐུང་ཐུང་ཅིག་ཡིན་ནའང་ད་སྐྱབས་བདུན་མ་ཁོ་རང་བདེན་པའི་ཏེ་ནེ་དག་ས་འབྲི་གུང་སྐྱོབ་པ་འཇིག་རྟེན་གསུམ་གྱི་མགོན་པོ་ཏེ་ནེ་བོད་ལ་ཨི་ཆུང་ཕུག་ཞུ་ས་ཨི་ཆུང་ཕུག་ཟེར་ཅིག་ནང་དག་ས་ང་ཏང་སྒྲུབ་ཁང་ཅིག་བཞུགས་ཏེ་ཡོད་དེ་ནོག། འོ་ཏེ་སྒྲུབ་ཁང་ངི་ནང་ཏེ་ནེ་རྗེ་བཙུན་སྒྲོལ་མའི་ཞལ་གཟིགས་ཏེ། ཏེ་ནེ་སྒྲོལ་མ་དངོས་སུ་ཞལ་གཟིགས་ཏེ་ཏེ་ནེ་ད་གསུང་ཚུལ་ལ་སྒྲོལ་མ་བདུན་ཞལ་གཟིགས་པིན་མོལ་འདུག་ག་ལེ། ཏེ་ནེ་སྒྲོལ་མའི་ཞལ་གཟིགས་ས་ཅིག་དང་ཏེ་ནེ་བདེན་པའི་པ་དད་པ་ཚད་མེད་ཀྱི་སྒོ་ནེ་ཏེ་ནེ་སྐྱོབ་པ་འཇིག་རྟེན་གསུམ་གྱི་མགོན་པོའི་རྗེ་བཙུན་སྒྲོལ་མ་ཏེ་ནེ་སྐྱབས་བདུན་མ་གསུང་ང་མཛད་དོ། ཏེ་ན་མ་ལ་ཏེ་ནེ་སྐྱབས་བདུན་མ་བོ་ཏེ་ནེ་ཁོང་ངི་ཐུགས་ནེ་ཏེ་ནེ་ཅིག་ག་མཛད་པ་སང་ད་ཏེའོ་ཏེ་ནེ་ང་ཏང་ཙ་པིག་ཞིག་ཞུ་ཅེས་སི་ཏེ་ནེ་བརྩོན་འགྲུས་ཅོ་ཨིན། ཡིན་ནའང་ད་མ་ནེ་གསུང་མ་བྱིན་ཅན་ཡིན་ཁན་བོའི་བཞག་སྟེ་མ་གསུང་ངི་དག་ས་ང་ཏང་ཚིག་གུན་ནི་ན་ནུས་པ་མང་པོ་དང་ཡོད་ཁན་བོའི་བཞག་སྟེ་ད་ང་ཙོགས་ཤིག་ཞུ་ཐུབ་ཅེས་མ་དཀགས་པོ་འདུག། ཡིན་ནའང་ཏེ་ནེ་རང་ཁུ་རང་ལངས་བཏང་སྟེ་ཏེ་ནེ་རང་ང་ཏེ་ནེ་བདེན་པ་ཏེ་བོའི་བློ་སྐྱེད་དང་ཏེ་ཚིག་གུན་ཙ་པིག་ཞིག་བསམ་བློ་བཏང་ང་ཅིག་ནང་བཀྲོལ་ཉན་ན་རག་མི་ན་ཉན་ན་མི་རག་བསམ་ཁན་ནི་ངའི་ཙ་པིག་བརྩོན་འགྲུས་དང་མཉམ་པོ་ངའི་ཞུ་ཅེས་སི་ཅིག་ག་ཅོ་ཨིན། ཡིན་ན་ཡང་ད་འི་ཚིག་ཚང་མང་ཏེ་ནེ་བདེན་པའི་ཏེ་ནེ་རང་དྲིན་ཅན་རྩ་བའི་བླ་མ་གུན་ནེ་ཏེ་ནེ་མང་པོ་ཞུ་མྱོང་ཁན་ནང་བཞིན་དང་ཏེ་ནེ་ཏེ་མ་ཚད་པའི་ཏེ་ནེ་སྒྲོལ་མའི་དག་ས་ང་ཏང་ཕྱག་དཔེ་གུན་གཞི་བཟུང་སྟེ་ངའི་ཙ་པིག་ཞིག་ཞུ་ཅེས་སི་བརྩོན་འགྲུས་ཅོ་ཨིན། ད་ཅི་ཐུགས་ཕན་གསོས་འགྲོ་ས་མ་རག་ཧ་ལ་ལེ། ཡིན་པ་སང་ད་ཏེ་ནེ་ཚིགས་བཅད་པོ་ཞུ་ན་ཏེ་ནེ་དང་པོ་བོ་ཅི་ཡོད་ཀྱག་ཟེར་ན། མ་སྐྱེ་བ་མེད་པའི་ཆོས་དབྱིངས་ན། ཡུམ་རྗེ་བཙུན་ལྷ་མོ་སྒྲོལ་མ་བཞུགས། དེ་སེམས་ཅན་ཀུན་ལ་བདེ་སྟེར་མ། བདག་འཇིགས་པ་ཀུན་ལ་བསྐྱབ་ཏུ་གསོལ་ཞུས་ཏེ། འོ་ད་ཏེ་ཡང་ནི་ཚང་མའི་སང་ང་ལ་ང་ཏང་ཅི་ཡོད་ཀྱག་ཟེར་ན། འོ་ད་མ་ཞུ་ཁན་ནི་དོན་དག་པོ་ཅི་ཡིན་ཀྱག་ཞུ་ར། ད་ངས་ང་ལ་ཞུས་པིན། ཏེ་ནེ་མ་ཞུ་ཅེས་དོན་དག་པོ་ཏེ་ནེ་འཕགས་བཞི་སྐྱེད་པའི་ཡུམ་མོལ་ཏེ་ཧ་ལ་ལེ། ཏེ་ནེ་ཅི་ཡིན་ཀྱག་ཟེར་ན་དཔེར་ན་ད་ཏེས་ཀྱང་ང་ལ་ཏེ་ནེ་མ་ཞུ་ཅེས་སི་དོན་དག་པོ་ང་ཏང་དག་ས་ཐེག་པ་དམན་པའི་ཏེ་ནེ་ང་ཏང་ལུགས་ད་ཐེག་པ་དམན་པ་གུན་ནི་ཏེ་ནེ་ང་ཏང་ཅི་ཞུ་ཟེར་ན་མཐོང་ལམ་ཐོབ་པ་དང་། ཏེ་ནེ་ང་ཏང་ཐེག་ཆེན་གུན་ནི་ས་དང་པོ་ ས་དང་པོ་ཏེ་ནེ་ཐོབ་ཁན་ཡན་ཆད་པོ་ཚང་མ་ཏེ་ནེ་ཡང་བ་མོལ་ཏེ་ནོག་ཧ་ལ། ཏེ་ནེ་འཕགས་པ་ཞུ་ག་མཛད་དོ་འཕགས་ཞུས་ཏེ་ཧ་ལ། ད་མ་ཞུ་ཅེས་སི་དོན་དག་པོ་ཏེ་མའི་ཀ་ནེ་བིང་སྟེ་ནོག་པ་ལེ། འཕགས་ཞུ་ཁན་བོ་ད་མ་ཟེར་ན་ཨི་ཟུག་ཨ་མ་ལེ་ཁོ་རང་ཨིན་ནོག་ལེ། ད་ཅི་མོལ་ཏེ་ནོག་ཟེར་ན་ཏེ་ནེ་ང་ཏང་ལམ་ལྔ་ཞུ་ཁན་ཅིག་ཡོད་ཀྱག། ཏེ་ནེ་ལམ་ལྔ་ཚོགས་ལམ་སྦྱོར་ལམ་མཐོང་ལམ་སྒོམ་ལམ་མི་སློབ་ལམ་ཞུན་ཡོད་དེ་ནོག། ད་ཏེ་ཡང་ནང་ཏེ་ནེ་ང་ཏང་མཐོང་ལམ་མི་ཀ་ཕེབས་ས་ཅིག་ནང་ཏེ་ནེ་སྟོང་པ་ཉིད་མངོན་སུམ་དུ་གཟིགས་ས་མཛད་དེ་ཀྱག་མོལ་འདུག་ཧ་ལ་ལེ། ད་ཅི་ཞུ་ན་ཏེ་ཁོ་ན་ཉིད་མོལ་འདུག་པ། ཏེ་ཁོ་ན་ཉིད་ཞུ་ན་སྟོང་པ་ཉིད་ཡ་ཨེམ་ཊི་ནེས་ཡ་ཤུན་ནྱ་ཏ་ཞུས་ཏེ། འོ་ཏེ་ཏེ་ནེ་སྟོང་པ་ཉིད་ཞུ་ཁན་བོ་ད་ཨིན་ན་སྟོང་པ་ཉིད་ཞུ་བ་ཅིག་ན་ཡང་མ་ནེ་གསུང་རྒྱུ་མང་པོ་ཡོད་དེ་ཨིན་ཏིག་འདུག་ཧ་ལ་ལེ། ད་ཏེའོ་ཞུ་ཤེས་ཤེས་མ་དཀགས་མོ་ཨིན་ཏེ་འདུག། ཏེ་ནེ་ཏེ་ཁོ་ན་ཉིད་ཞུ་ཁན་བོ་འོ་ཏེ་མཐོང་ལམ་ཞུ་ཁན་བོ་སྟོང་པ་ཉིད་དེ་གནས་ལུགས་པོ་སྔན་མ་ཏེ་ནེ་མ་རྟོགས་ས་ཡོད་ན་ཧ་ལ་ལེ། སྔ་ལ་མ་རྟོགས་ས་ཡོད་ཀྱག། སྟིང་ནེ་སྟོང་པ་ཉིད་དེ་གནས་ལུགས་པོ་རྟོགས་ས་མཛད་ད་ཅིག་ན་སོ་མ་ཏེའོ་སྟོང་པ་ཉིད་པོ་ཅི་ནོག་ཟེར་ཁན་བོ་བདེན་པ་མངོན་སུམ་དུ། མངོན་སུམ་ཟེར་ན་ཨའི་ཝིཊ་ནེས་པ་བདེན་པའི་རང་བཞིན་གྱི་ཧ་ལ་ཏེ་ནེ་སོ་བཱབ་ནང་ཁུག་ག་ཁྱེར་ན་ཅིག་ནང་ཏེ་ནེ་ཏེའོ་པ་ད་གཟིགས་ས་མཛད་ད་ཅིག་ནང་མཐོང་ང་ནང་ཅི་མཐོང་ང་ཀྱག་ཟེར་ན་གོ་མ་ང་ལ་བདག་ཡོད། ང་ཡོད། ང་ཕུང་པོ་ཡོད། ང་གཟུགས་པོ་ཡོད། ཏེ་ང་འདུ་བྱེད་འདུ་ཤེས་རྣམ་པར་ཤེས་པ་ད་ཏེ་ཚང་མ་ཡོད་ཟེར་ཁན་བོ་བདག་ཏུ་འཛིན་ཏེ་འདུག་ཡོད་ཀྱག། སྟོང་པ་ཉིད་མངོན་སུམ་དུ་གཟིགས་ས་ཅིག་ནང་ད་ཕི་ལོག་གི་ཅ་ལག་ཅི་ཞིག་ཡོད་ན་ཏེ་ཚང་མ་རང་བཞིན་གྱིས་གྲུབ་པ་མ་ནེ་མི་རུག་མོལ་ཁན་བོ་ཐུགས་ལ་ཁྱེར་ཏེ་ཏེ་ནེ་ཨེམ་ཊི་ནེས་ཙོགས་པོ་སྟོང་པའོ་རང་བཞིན་གྱིས་མངོན་སུམ་དུ་ཁྱེར་ན་ཅིག་ནང་ད་ཏེའོ་ཙོགས་ཤིག་ག་ད་ཏེ་ནེ་སྟོང་པ་ཉིད་ང་རང་ཤེས་ཁན་ནང་བཞིན་ཅིག་ཏེ་བ་ཏེ་ནེ་ང་ཏང་མཐོང་ལམ་ཞུས་ཏེ་ཧ་ལ། ད་ཏེ་བ་མཐོང་ལམ་མ་ཡང་མ་ནེ་གསུང་རྒྱུ་མང་པོ་ཡོད་ཏིག་འདུག་ཧ་ལ་ལེ། ཏེ་ནེ་ད་ཅི་ནང་མེད་ནང་ཨིན་ན་ད་འཕགས་ང་ཏི་ཞུ་ཅེས་པོ་དག་ས་ང་ཏང་འཕགས་པ་ཞུ་ཁན་ནི་དོན་དག་པོ་ནོག་པ་ལེ། མ་ཞུ་བ་ཅིག་ན་འོ་ཏེ་ཏེ་ཀ་ནེ་ཧ་ལ། དཔེར་ན་ཏེ་ནེ་མཐོང་ལམ་ང་ལ་མ་གཟིགས་ཁན་ང་ལ་ཏེ་ནེ་ཐུགས་རྒྱུད་ལ་མ་མཐོང་ཁན་བོ་སྟིང་ནེ་པ་སོ་མ་ཏེ་ནེ་མཐོང་ང་ཅིག་ན་ཏེ་ནེ་ཏེའོ་འཕགས་པའི་ལམ་མི་ཀ་ཕེབས་སེད་མོལ་འདུག་ག་ལེ། སྐྱོད་ས་ལེ། འཕགས་པའི་ཏེ་ནེ་ང་ཏང་ཞུ་ན་གོ་ས་བའི་ཀ་འཕགས་པའི་ཏེ་ནེ་གནས་ཚད་པའི་ཀ་ཁོང་ཕེབས་སེད་མོལ་འདུག་ག་ལེ། ཏེའོ་དང་ཏེ་ནེ་ང་ཏང་ཅི་དོ་ཆོས་ཉིད་ཞུས་ཏེ་ཧ་ལ། ད་ང་ཏང་ཆོས་ཉིད་ཞུ་ཅེས་སི་དོན་དག་པོ་རང་གཤིས་པོ་ནོག་པ། རང་བསམ་པའི་རང་བཞིན་པོ་ཧ་ལ། རང་བསམ་པའི་རང་བཞིན་པོ་ཀ་ཟུག་ཤེས་རྒྱུ་རེད་ཀྱག་ཟེར་ན་ང་ལ་ང་ཏང་བདག་ཡོད་ཡོད་ཟེར་གྱིན་ན་འཁྲུལ་ཏེ་འདུག་སྟེ་ཡོད་ཀྱག་ལེ། ཧ་ལ་ལེ། ཅི་ཚང་མ་མ་ནེ་གྲུབ་ཁན་ཅིག་ཙོགས་ཤིག་ག་འཁྲུལ་ཏེ་འདུག་སྟེ་ཡོད་ཀྱག། འོ་ད་སྟོང་པ་ཉིད་མངོན་སུམ་དུ་གཟིགས་ས་ཟེར་ན་བདག་མེད་ཞུ་ཁན་བོ་ང་མི་རུག་ཟེར་ཁན་བོ་མངོན་སུམ་དུ་ཨའི་ཝིཊ་ནེས་པོ་པད་ཁོ་ན་རྟོགས་ས་ཅིག་ཁྱེར་ན་ཅིག་ནང་ཏེ་ནེ་ཏེ་བས་འོ་ཏེ་ཆོས་ཉིད་པོ་ཏེ་ནེ་ཅི་ཡིན་ད་ལེ། ཏེ་ནེ་ཆོས་ཉིད་འདི་རྟོགས་ཤིང་ཏེ་ནེ་ཆོས་ཅན་པོ་ཅི་གྱུར་རེད་ཀྱག་ཟེར་ན་ཏེ་ནེ་ཇི་སྙེད་པའི་དོན་གུན་ང་ཏང་ཀ་ཟུག་ཤིག་ཏེ་ནང་བཞིན་ཅིག་ཏེ་ནེ་ཐུགས་རྒྱུད་ལ་མཁྱེན་པ་སང་ཏེ་བ་ཏེ་ནེ་མཐོང་ལམ་ཞུས་ཏེ་ཞུས་ཀྱག། འོ་ཏེ་མཐོང་ལམ་མི་ཀ་ཕེབས་ས་ཅིག་ནང་ཏེ་བ་ཏེ་ནེ་ང་ཏང་ཅི་ཞུས་ཀྱག་ཟེར་ན་ཏེ་ནེ་འཕགས་པ་ཞུས་ཏེ་གསུང་ང་མཛད་དོ། འོ་ད་ཐེག་པ་ཆེན་པོའི་ཏེ་ནེ་ང་ཏང་ས་དང་པོ་རབ་ཏུ་དགའ་བ་ཟེར་ཏེ་ས་དང་པོ་གུན་ལ་ཏེ་ནེ་ང་ཏང་འཕགས་པ་ཞུ་རུ་བ་ལེ། ད་ཐེག་པ་ཆེན་པོའི་ཀ་ཡང་ས་དང་པོའི་ཐེག་ཆེན་གུན་ནི་ས་དང་པོའི་ཐོབ་པ་ནེ་ཕར་ལ་ཏེ་ནེ་ཏེ་བ་འཕགས་པ་ཞུ་ནོག་མོལ་དུག་ག་ལེ། འོ་ཏེ་ཙོགས་སེ་འཕགས་པ་ཞུ་ཁན་བོ་ཏེ་ཉན་ཐོས་འཕགས་པ། ཏེ་ནེ་རང་རྒྱལ་འཕགས་པ། བྱང་སེམས་འཕགས་པ་དང་སངས་རྒྱས་འཕགས་པ་ཟེར་ཏེ་ཏེ་ནེ་འཕགས་བཞི་སྐྱེད་པའི་ཡུམ་ཟེར་ཏེ་འོ་ཏེ་ནོག་ལེ། ད་འཕགས་པ་ཞུ་ཅེས་སི་དོན་དག་པོ་བདེན་པའི་དག་ས་ང་ཏང་ཨིང་ལིཤ་ནང་ད་ཅི་ནོ་བལ་ཞུ་ཁན་དང་ཏེ་ནེ་ང་ཏང་ཨེག་སལ་ཊེཌ་ཞུ་ཁན་སུ་པི་རི་ཡར་ཞུ་ཁན་ནི་ཚིག་མང་པོ་ཞིག་མོལ་དུག། ད་ཏེའོ་ཨི་འཕགས་པ་དང་ཏེ་ཚིག་གུན་བདེན་པའི་ཏེ་ནེ་ཨིང་ལིཤ་སི་ཚིག་པོ་མ་ནུས་པ་ཆུང་ཡོང་དུག། ཨེ་ནེ་ང་ཏང་བོ་ཊི་ཚིག་པོ་མ་ནུས་པ་ཆེན་མོ་ཞིག་ཡོང་དུག་ག་ལེ། ཨིན་ནའང་ཏེ་ནེ་དག་ས་ང་ཏང་ཨིང་ལིཤ་གུན་ན་ནོ་བལ་ལའང་ཞུ་རུག་ག་ལེ། དཔེར་ན་ང་ཏང་ཏེ་བ་ཏེ་ནེ་ཀ་ལི་ཡཱན་ཞུ་ཁན་དང་ཏེ་ནེ་མ་ཧཱ་ཏ་མཱན་ཞུ་ཁན་ཏེའོ་ཚང་མ་སཾསྐྲྀཏ་ཚིག་ཟེར་ནོག་འཕགས་པ་ཧ་ལ་ལེ། སོང་པ་སང་ད་ཅི་ནང་མེད་ན་འཕགས་བཞི་སྐྱེད་པའི་ཡུམ། ད་འཕགས་བཞི་ཞུ་ཁན་བོ་ཉན་ཐོས་འཕགས་པ་རང་རྒྱལ་འཕགས་པ་བྱང་སེམས་འཕགས་པ་དང་སངས་རྒྱས་འཕགས་པ། འཕགས་པ་སྐྱེད་བཅུག་ག་མཛད་ཁན་ནི་ཨ་མ་ལེ་ནང་བཞིན་ཅིག་ཧ་ལ་ལེ། ཅི་སྐྱེད་བཅུག་ག་མཛད་ཀྱག་ཟེར་ན་ཏེ་ནེ་ང་ཏང་དག་ས་ཨི་སེམས་ཅན་ཚང་མ་ཨིན་འགྲོ་ཧ་ལ། ཡ་སེམས་ཅན་ནི་ན་ཚ་ནེ་རྒན་ལ་ཐོན་ད་སྐྱེས་བུའི་ཏེ་ནེ་ཚད་ཙོགས་པོ་མཐོན་པོ་ལེབ་ཁན་གུན་ལ་ཏེ་ནེ་ང་ཏང་ཟག་མེད་ཀྱི་ཡོན་ཏན་ཞུ་རུག་ལེ། ཟག་མེད་ཞུ་ཅེས་དོན་དག་པོ་ཡང་ཉོན་མོངས་མེད་ཁན་ལ་ཟག་མེད་ཟེར་ན་ཉོན་མོངས་མེད་ཁན་པ་ཞུ་ཀྱག་པ་ལེ་ཧ་ལ་ལེ། ཟག་བཅས་ཞུ་ན་སྡུག་བསྔལ་ལ་ཡོད་ཀྱག། ཟག་མེད་ཨིན་ན་ང་ཏང་སྡུག་བསྔལ་མེད་ཁན་ཅིག། ཅི་ནང་ཟག་མེད་དེ་ཡོན་ཏན་ཚང་མ་ཏེ་ནེ་ང་ཏང་མ་ལུས་ས། ཐུགས་རྒྱུད་ལ་སྐྱེད་བཅུག་ག་མཛད་མཁན། ཇེ་ནེ་རེཊ་སྐྱེད་ཟེར་ན་ང་ཏང་ཨི་ཟུག་ཇེ་ནེ་རེཊ་ཧ་ལ་པ་ལན་པོ་ཤན་པ་ལན་མཛད་མཁན་ཧ་ལ་པ་ལ་ན་ཏེའོ་ང་ཏང་སྐྱེད་བཅུག་ག་མཛད་མཁན་ཧ་ལ་ལེ། ད་སྐྱེད་བཅུག་ག་མཛད་མཁན་ནི་དཔེར་ན་ཟག་མེད་དེ་ཡོན་ཏན་ཚང་མ་མ་ལུས་ས་སྐྱེད་བཅུག་མཁན་དང་ཏེའོ་ནང་བཞིན་གྱི་ཏེ་ནེ་ང་ཏང་ཏེ་ཟ་ནེ་ཕྲུ་གུ་ནང་བཞིན་ཅིག་ཨིན་ནོག་པ་ལེ། ཕྲུ་གུ་ཙོགས་ཧ་ལ་ལེ་བྱིས་པ་ཙོགས་ཨིན་ནོག་པ། འོ་ཏེའོ་ཏེ་ནེ་སྐྱེད་བཅུག་ག་མཛད་མཁན་ནི་ཨ་མ་ལེ་ནང་བཞིན་ཡོད་པ་སང་ཁོང་ལ་མ་མོལ་ལ་མཛད་དེ་ཨིན་ནོག་གསུང་ང་མཛད་འདུག་ཧ་ལ་ལེ། འཕགས་བཞི་སྐྱེད་པའི་ཡུམ་བོ་འོ་ཏེའོ་ཨིན་ཀྱག་ལེ། ཟག་མེད་ཀྱི་ཡོན་ཏན་མ་ལུས་པར་ཏེ་ནེ་ང་ཏང་སྐྱེད་བཅུག་ག་མཛད། ཡ་ནི་ཏེའོ་ཟེར་ནོག་ཉོན་མོངས་ཚང་མ་ཏེ་ནེ་ཉོན་མོངས་དང་མ་ནེ་ཉོན་མོངས་འཕང་བཅུག་སྟེ་ཉོན་མོངས་དང་བྲལ་བའི་ཡོན་ཏན་ཚང་མ་ཙ་པིག་ཞིག་ཡང་མ་ལུས་ས་ང་ཏི་སེམས་མེད་ན་ད་ང་ཏང་ཨི་ཟུག་ཞུ་ན་སེམས་མེད་ན་ཏེ་ནེ་སྐྱེད་བཅུག་ག་མཛད་མཁན་ནི་ཏེ་ནེ་ཨ་མ་ལེ་ནང་བཞིན་ཅིག་ཕྲུ་གུ་ལ་ང་ཏང་ཕྲུ་གུ་སྐྱོད་ད་ལེ་སེམས་ཅན་ཚང་མ། ཏེ་ན་ཙོགས་ལ་དག་ས་ང་ཏང་སློབ་དཔོན་ཆེན་པོ་ཙནྡྲ་གོ་མི་དག་ས་རྗེ་བཙུན་སྒྲོལ་མའི་ཏེ་ནེ་བསྟོད་པའི་དག་ས་འབྱུང་ཁུངས་ཟེར་ན་ངོ་མཚར་ཡོན་ཏན་ཚོགས་ཡོན་ཏེ་མོལ་འདུག་ག་ལེ། ཏེ་ནེ་ངོ་མཚར་བའི་ཡོན་ཏན་ཚང་མ་སྐྱེད་བཅུག་ག་མཛད་མཁན་ནི་མ། ཏེ་ཡང་ན་མ་པད་ཡ་རབས་དང་ལྡན་པ་བདེན་པའི་སུ་པི་རི་ཡར་མ། ཡ་ནོ་བལ་ཨ་མ་ལེ་ནང་བཞིན་ཅིག་ཨིན་པ་སང་ཏེ་བོ་ཏེ་ནེ་མ་མོལ་འདུག་ག། དཔེར་ན་དག་ས་ང་ཏང་ཏེ་བོ་ནང་བཞིན་ཅིག་ཡང་སློབ་དཔོན་སེང་གེ་བཟང་པོའི་ཧ་ལ་ལེ། ང་ཏང་དག་ས་སིང་ཧ་བྷ་དྲ་ཏེ་བོ་གསུང་ང་མཛད་འདུག་ག་ལེ། ཡུམ་ནི་གཉིས་ཨིན་ནོག་མོལ་ཏེ་ཧ་ལ་ཅི་ཨིན་ནོག་ཟེར་ན་ཏེ་ནེ་དཔེར་ན་ང་ཏང་བཞེད་དོན་འགྲུབ། དཔེར་ན་བཞེད་དོན་འགྲུབ་བཅུག་ག་མཛད་མཁན་དང་ཏེ་ནེ་ཟག་མེད་དེ་ཏེ་ནེ་ཕུང་པོ་སྐྱེད་བཅུག་ག་མཛད་མཁན། འོ་ད་ཅི་ཀྱང་ཟག་པ་མེད་ཟེར་ན་ང་ཏང་སྡུག་བསྔལ་དང་བྲལ་བའི་ཕུང་པོ། ཏེ་ནེ་ང་ཏང་ཅི་ནོག་ཟེར་ན་བདག་མེད་དེ་ཕུང་པོ། ཡ་ང་ཏང་བདག་ཏུ་ཧ་ལ་ཏེ་བོ་ལ་ཟག་པ་མེད་པའི་ཞུ་ན་ཀ་ཏོ་ང་ཏང་ཉོན་མོངས་དང་བྲལ་བའི་ཏེ་ནེ་ཕུང་པོ་སྐྱེད་བཅུག་ག་མཛད་མཁན་དང་ཏེ་ནེ་ཏེ་ནང་ཁུག་ག་ཁོང་ངི་ཐུགས་ཀྱི་བཞེད་དོན་ཚང་མ་བཞེད་དོན་ཟེར་ན་ང་ཏང་འདོད་དོན་ཚང་མ་ཏེ་ནེ་འགྲུབ་བཅུག་ག་མཛད་མཁན་མ་མོལ་ཏེ། འོ་ཏེ་བོ་ན་ཏེ་ནེ་ང་ཏང་ཏེ་ནེ་ཡུམ་ཞུས་ཏེ་ཏེ་ནེ་འོ་ཏེ་ཨ་མ་ལེ་ཙོགས་པོ་འོ་ཏེ་བོ་ཡུམ་ཟེར་ཏེ་གཉིས་ཨིན་ནོག་མོལ་འདུག་པ། ཏེ་ནེ་ང་ཏང་སྐྱོད་ད་དཔེར་ན་ད་དག་ས་ང་ཏང་ཅི་ཞུ་རུག་ཟེར་ན་ཀ་ཏོ་དག་ས་དཔེར་ན་འོ་ཏེ་བོ་ཏེ་ནེ་ང་ཏང་ཨ་མ་ལེ་ཞུས་ཏེ་ཧ་ལ་ལེ། ད་ཏེ་ནེ་མ་སྐྱོད་ད་སྐྱེ་བ་ད་མ་སྐྱེ་བ་མེད་ཧ་ལ། ད་སྐྱེ་བ་མེད་ཞུ་མཁན་བོ་ཏེ་ནེ་ཡང་མང་པོ་ཞིག་གི་ཞུ་ཅེས་འདུག་ཧ་ལ། ད་སྐྱེ་བ་མེད་ཟེར་མཁན་བོ་ཅི་ནོག་ཟེར་ན་གོ་མ་ང་ཏང་རྐྱེན་བཞི་དང་བྲལ་ན་སྐྱེ་བ་མེད་མོལ་འདུག་ག་ལེ། རྐྱེན་བཞི་ཧ་ལ། ད་ཏེའོ་ཏེ་ནེ་དག་ས་ཀུན་མཁྱེན་ཆེན་པོ་ཀློང་ཆེན་རབ་འབྱམས་མའི་ཏེ་ནེ་ཚིག་དོན་མཛོད་དེ་ནང་ང་ཏེའོ་གསུང་ང་མཛད་འདུག་ཧ་ལ་ལེ། དཔེར་ན་ང་ཏང་སྐྱེ་མེད་ཞུ་མཁན་བོ་རྐྱེན་བཞི་དང་བྲལ་བའི་ཏེ་ནེ་སྐྱེ་བ་མེད་པ་མོལ་ཏེ། ད་སྐྱེ་བ་ཡོད་ན་ཅི་ཡོད་ཀྱག་ཟེར་ན་ཡང་འཁོར་བའི་ནང་ང་ལྷུང་ཆོག་ག་ཧ་ལ། སྐྱེ་བ་མེད་ན་ཏེ་ནེ་ང་ཏང་ད་སྐྱེ་བ་མེད་ཞུ་མཁན་བོ་མཐོང་ལམ་དང་འགོག་ལམ་ཧ་ལ་ལེ། མཐོང་ལམ་ད་མཐོང་ལམ་ཅི་ལེ་དག་ས་ང་ཏང་བདེན་པ་བཞི་ཡང་ནེ་ཏེ་ནེ་འགོག་བདེན་དང་ལམ་བདེན་ཟེར་ཏེ་ཧ་ལ་ལེ། ད་སྐྱེ་བ་མེད་ཞུ་མཁན་ནི་དོན་དག་པོ་ད་ཁོང་ནི་འོ་ཏེ་ཅི་ནོག་ཟེར་ན་དཔེར་ན་ང་ཏང་ཞུ་ཅེས་ལ་ལེ་རྐྱེན་པོ་ཅི་ནོག་རྒྱུ་རྐྱེན་ཞུས་ཏེ་དམིགས་རྐྱེན་ཟེར་ཏེ་ཏེ་ནེ་བདག་རྐྱེན་ཟེར་ཏེ་དེ་མ་ཐག་རྐྱེན་ཟེར་ཏེ་བཞི་ཞུ་བ་མི་རུ་བ། འོ་ད་ཅི་ནོག་ཟེར་ན་དང་པོ་ང་ཏང་གཞི་སྣང་ཞུ་བ་མི་རུ་བ། གཞི་སྣང་། ང་ཏི་སེམས་མི་གཞིའི་སྣང་བ་བོ་ཧ་ལ་སྣང་བ་ཏེ་བོ་ཏེ་ནེ་རང་ལ་འབྱུང་རང་ནེ་འབྱུང་སྟེ་ནོག་ཟེར་མཁན་བོ་ང་ཏང་ཤེས་ས་མེད་ཀྱག་ཧ་ལ། མ་ཤེས་པ་ཏེ་བོ་རྒྱུ་རྐྱེན་ཨིན་ནོག་མོལ་འདུག་པ། ཨིན་རྒྱུ་རང་ཨིན་ནོག་པ། རང་མ་དག་པའི་སེམས། རང་ཉོན་མོངས་ཅན་ནི་སེམས་ཧ་ལ། ཀ་ཟུག་ཞིག་ཨིན་ནང་ཧ་ལ། འོ་ཏེ་བོ་གཞི་ཙོགས་པོ་ཏེ་བོ་ཡོད་པ་སང་འོ་ད་ཏེ་ལ་ཏེ་ནེ་ང་ཏང་འབྱུང་བ་ཏེ་ནེ་མ་ཤེས་པ་ཏེ་བོ་རྒྱུ་རྐྱེན་མོལ་འདུག་པ། ད་རྒྱུ་ཟེར་ཏེ་ང་ཏང་ཡང་གཞན་མ་ཞིག་ནེ་ཙལ་ཏིག་འདུག་པ། ཨིན་ནང་ཨིན་ཟོ་ང་ཏང་སེམས་པོ་ནོག་པ། ད་བདེན་པའི་ངོ་ནེ་ཨ་སི་ལི་རྒྱུ་ཙོགས་པོ་ང་ཏང་ཐོག་མ་མེད་པ་ནེ་ཡོང་མཁན་ནི་སེམས་པོ་ནོག་པ་ཧ་ལ། ཏེ་ནེ་འོ་ཏེ་རྒྱུ་རྐྱེན་པོ་འོ་ཏེ་རྒྱུ་རྐྱེན་པོ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་ཨོབ་ཇེཀ་ག་ཤར་ཡོད་ཀྱག་ལ། ཡུལ་ལ་ཤར་འདུག། ཏེ་བོ་ང་ཏང་ཡུལ་ཙོགས་ཤིག་གཞན་མ་ནེ་ཡོང་མཁན་ཙོགས་ཤིག་ཧ་ལ། ང་ཏང་ཡུལ་དང་ཡུལ་ཅན་ཟེར་ཏེ་ཡུལ་ཧ་ལ་ལེ། ཏེ་ནེ་ཡུལ་ཙོགས་ལ་ཕི་ལོག་ནེ་ང་ཏང་སབ་ཇེཀ་ནང་ཨོབ་ཇེཀ་ཙོགས་ཀ་མཐོང་ཡོད་ཀྱག་ཞུ་འདུག་ཧ་ལེ། ཡུལ་ནེ་ཡུལ་དུ་ཤར་བ་ཏེ་ནེ་ཏེ་བོ་ཏེ་ནེ་ང་ཏང་དམིགས་པ་དམིགས་རྐྱེན་ཟེར་ཏེ་ཧ་ལ་ལེ། འོ་ད་ཏེ་དམིགས་རྐྱེན་པོ་འོ་ཏེ་དག་ས་རྒྱུ་རྐྱེན་དང་དམིགས་རྐྱེན་གཉིས་ཀ་འཛོམས་ཏེ་ཏེ་ནེ་ང་ཏང་ང་དང་ངའི་ཟེར་མཁན་བདག་དང་བདག་གི་ཟེར་ང་ངའི་ཟེར་ཅིག་ན་བཟུང་ཨིན་འདུག་ཀྱག། ད་ཆགས་པ་སྐྱེད་ཀྱག་ཧ་ལ། ཏེ་བོ་ཏེ་ནེ་ཏེ་གཉིས་ཀ་བཟུང་པ་སང་འོ་ཏེ་བོ་ང་ཏང་ཉ་ར་ཅོས་ཏེ་བོར་པ་སང་ཏེ་བོ་ང་ཏང་སེམས་མི་རྒྱུད་དེ་ཁེ་ཏོ་ཉ་ར་ཅོས་པ་ཏེ་བོ་བདག་པོའི་རྐྱེན་འདུག་པ། འོ་ད་ཏེ་གསུམ་ཧ་ལ་ཏེ་ནེ་དུས་མཚུངས་པ་སང་ཏེ་བོ་དེ་མ་ཐག་རྐྱེན་འདུག་པ་ལེ། འོ་ཏེ་ཚང་ཀ་ཞུ་ཅེས་དོན་དག་པོ་ཏེ་ནེ་ང་ཏང་ཅི་མོལ་ཏེ་ཟུག་ན་ད་འོ་ཏེ་རྐྱེན་ རྐྱེན་བཞི་དང་བྲལ་ཏེ་ཡོད་ན་འོ་ཡི་རི་ཞུ་ཀ་ནི་རྐྱེན་བཞི་ཀ་དང་བྲལ་ཏེ་ཡོད་ན་དེ་བ་སྐྱེ་བ་མེད་མོལ་འདུག་ག་ཧ་ལ་ལེ། སྐྱེ་བ་མེད་ཞུས་ཏེ་དེ་ནི་མ་སྐྱེ་བ་མེད་ཞུ་ཅེས་པོ་ད་དེ་ན་རང་ཡིན་ཏེ་ཡོད། དེ་ནི་ང་ཏང་དག་ས་དཔེར་ན་ཀ་ཏོ་ང་ཏང་རྒྱུ་རྐྱེན་དང་གཅིག་དམིགས་རྐྱེན་དང་གཉིས། དེ་ནི་བདག་པོའི་རྐྱེན་དང་དེ་མ་ཐག་རྐྱེན་དང་བྲལ་བའི་དེ་ནི་རྐྱེན་བཞི་དང་བྲལ་བའོ། དེ་ནི་ང་ཏང་ཅི་ནོག་ཟེར་ན་སྐྱེ་བ་མེད་ཨན་བོརན་ཞུས་ཏེ་ཧ་ལ་ལེ། དཔེར་ན་ང་ཏང་དག་ས་ད་ཀ་ཟུག་ཞིག་ཞུ་ན་དཔེར་ན་དབུ་མ་རྩ་བ་ཤེས་རབ་པའི་ནང་བདག་ལ་མ་ཡིན་གཞན་ལ་མིན་མོལ་མཁན་ཅིག་མེད་ད་ལེ། གཉིས་ལ་མ་ཡིན་རྒྱུ་མེད་མིན། དངོས་པོ་གང་དང་གང་ཡང་ན་དེ་ནི་སྐྱེ་བ་ནམ་ཡང་མ་ཡིན་ནོ་མོལ་མཁན་པོ་ད། བདེན་པ་ཡུ་དབུ་མ་རྩ་བ་ཤེས་རབ་པའི་དཔལ་མགོན་འཕགས་པ་ཀླུ་སྒྲུབ་པའི་གསུང་པའི་ནང་ནས་བདེན་པ་ད་ཡི་དག་སའི་སྐྱེ་བ་མེད་པ་ཙོགས་པོ་ཡི་ཚིགས་བཅད་པས་དེ་ནི་སྟན་ན་མཛད་དེ་ཡིན་འདུག་བསམ་མཁན་པོ་ད་ང་རང་ངི་བསམ་བློ་ཙོགས་ཤིག་ཡིན། ཡིན་ན་ཡང་ཡིན་ན་མཁས་པའི་དབང་པོ་དང་དེ་ནི་མཁན་པོ་དགེ་བཤེས་གུན་ནི་ཡུ་ཀ་ཐུགས་བསམ་སལ་ཏེ་ཞུས་ན་བསམ་མ་རག་ཧ་ལ་ལེ། དེ་ནི་དེའོ་སོང་པ་སང་མ་སྐྱེ་བ་མེད་ཟེར་མཁན་པོ་འོ་ཏོ་སྐྱོད་ད། ད་ཆོས་ཀྱི་དབྱིངས་ཞུ་མཁན་ཅིག་ཡོད་དེ་ནོག་ཧ་ལ། ད་ཆོས་ཀྱི་དབྱིངས་ཞུ་མཁན་པོ་ཨི་ཟུག་ང་ཏང་དེ་ཚང་མའི་གནས་ལུགས་པོ་ཧ་གོ་ཡོད་ན་ཧ་ལ་ལེ། དཔེར་ན་ང་ཏང་དག་ས་རྐྱེན་བཞི་དང་བྲལ་བའི་དེ་ནི་སྐྱེ་བ་མེད་ཞུ་མཁན་པའི་ཀ་ནི་ང་ཏང་ཅི་བྱེད་ཀྱག་ཟེར་ན་ད་དེ་བ་དེ་ནི་ཆོས་ཀྱི་དབྱིངས་ཞུས་ཏེ་དེ་ནི་སྟོང་པ་ཉིད་ལ་གསུང་ཐིག་འདུག་ག་ལེ། ཆོས་དབྱིངས་དྷརྨ་དྷཱ་ཏུ་ཞུས་ཏེ་དེ་ནི་ང་ཏང་དྷརྨ་ཧ་ལ་དྷརྨ་དྷཱ་ཏུ་ཆོས་ཀྱི་དབྱིངས་ཡ་ང་ཏང་ཆོས་ཀྱི་སྟོང་པ་ཉིད་གདོད་མའི་དེ་ནི་རང་རིག་པའི་ཡེ་ཤེས། ཐོག་མ་ཀ་ནེ་ཡོངས་ཀྱག་ཟེར་མཁན་པོ་དེ་ནི་པ་ད་བདེན་པའི་ཧ་གོ་སྟེ་དེ་ནི་གདོད་མའི་རང་རིག་པའི་ཡེ་ཤེས་ཁོ་རང་པ་མོལ་ཏེ་འདུག་ག་ལེ། ང་ཏང་རང་རིག་ཡེ་ཤེས་བ་དེ་ནི་ང་ཏང་ཅི་ཞུ་རུག་ཟེར་ན་ཆོས་ཀྱི་དབྱིངས་ཡ་ང་ཏང་སྟོང་པ་ཉིད་ཞུ་རུག་ག་ལེ། དཔེར་ན་ང་ཏང་ཏུག་ཤིག་གི་གསུང་ན་འགྲིག་སྟེ་ནོག་ཀ་ད་གཟུགས་ཀྱི་ཕུང་པོ་ལ་སོགས་པའི་དེ་ཕུང་པོ་ལྔ་ཡོད་དེ་ནོག། གཟུགས་ཀྱི་ཕུང་པོ་ལ་སོགས་པའི་དེ་འདུ་བྱེད་ཀྱི་རྣམ་པར་ཤེས་པ་དེ་ཕུང་པོ་ལྔ་ཀ་བོའི་རང་བཞིན་པོ། དེ་ནས་བདེན་པའི་རྩ་ལིང་ཁྱེད་ན་མ་ནེ་ཐོབ་རྒྱུ་མེད་མཁན་ཧ་ལ་ལེ། ཡིན་ན་ང་ཏང་དེའོ་བདག་ཏུ་འཛིན་ཏེ་ཡོད་ཀྱག་པ། དེ་ནས་འོ་དེ་ཐོབ་རྒྱུ་མེད་མཁན་ནི་དེ་ནས་སྟོང་པའི་ཆ་སྟོང་པའོ་ཡིན་པ་སང་དེ་བ་དེ་ནས་ང་ཏང་དག་ས་ཨེམ་ཊི་ནེས་ཡ་ཨིང་ལིཤ་ནས་ཞུ་ན་ nature of emptiness ཟེར་ཏེ་ཧ་ལ། Sorry, nature of emptiness of the five skandhas ཟེར་ཏེ་ nature of emptiness ཞུ་མཁན་ནི་དོན་དག་པོ་ང་ཏང་ཤུན་ནྱ་ཏ་ཀ་སོ་བྷཱབ་ཟེར་ཏེ་ཧ་ལ་ནེ་ཅར་པོ་ཙོགས་པོ་རང་བཞིན་ཙོགས་པོ་དེའོ་དེ་ནི་ཨིན་ནོག་མོལ་པ་སང་འོ་ད་མ་སྐྱེ་བ་མེད་པའི་ཆོས་དབྱིངས་ཞུ་མཁན་པོ་འོ་དེ་ཨིན་ཏིག་འདུག་ག་ལེ། ད་ཨི་ཟུག་ག་ད་པ་ཚིག་པའི་ན་ཙམ་ཞིག་ནུས་པ་ཆེན་མོ་འདུག། ད་བདེན་པའི་དེ་ནི་ཇི་མ་ཇི་བཞིན་ཅིག་མ་ནེ་ཞུ་ཐུབ་ཅེས་མ་དཀགས་པོ་འདུག་ཧ་ལ་ལེ། ཅི་ཟེར་ན་མ་དེ་ནི་དག་ས་ང་ཏང་ཅི་ག་འདུག་ལེ་ཧ་ལ། མ་སྐྱེ་བ་མེད་པའི་ཆོས་དབྱིངས་ན་ཧ་ལ། ད་ཅི་འདུག་ཟེར་ན་ཀ་ཏོ་འོ་ད་ཆོས་ཀྱི་དབྱིངས་ན་ཡུམ་རྗེ་བཙུན་ལྷ་མོ་སྒྲོལ་མ་བཞུགས་མོལ་ཏེ་ཧ་ལ་ལེ། ཅི་མོལ་ཏེ་འདུག་ཟེར་ན་ཡུམ་རྗེ་བཙུན་ལྷ་མོ་སྒྲོལ་མ་བཞུགས་ཞུ་མཁན་པོ། ད་དེ་བའི་ནང་ང་ཏང་དག་ས་ཡང་ཡུམ་རྗེ་བཙུན་ལྷ་མོ་སྒྲོལ་མ་བཞུགས་ཞུ་མཁན་པོ་ད་དེ་བ་ཅི་གསུང་ང་མཛད་དེ་ཨིན་ཏེ་འདུག་ཟེར་ན་ང་ཏང་ཡུམ་རྗེ་བཙུན་ལྷ་མོ་དེ་ནི་སྒྲོལ་མ་ཞུ་མཁན་པོ་དེ་ནི་ང་ཏང་སུ་ཡ་ཞུ་ནོག་ཟེར་ན་ཧ་ལ་ལེ། དག་ས་དེ་ལྟ་བུའི་དེ་ནི་རང་བཞིན་གྱིས་རྣམ་པར་དག་པའི་དབྱིངས་ཟེར་ཏེ་ཧ་ལ། རང་བཞིན་གྱིས་རྣམ་པར་དག་པའི་དབྱིངས་སུ་ཡ་ཞུ་ནོག་ཟེར་ན་དཔེར་ན་ང་ཏང་ཏེའང་གསུང་ང་འདུག་ད། མདོར་བསྡུས་བཏང་ན་དེ་ནི་སྤྲོས་པ་ཧ་ལ་ལེ། སྤྲོས་པའི་མཐའ་དང་བྲལ་བའི་དེ་ཡང་ནི་སྤྲོས་བྲལ་ཟེར་ཏེ་སྤྲོས་པའི་མཐའ་དང་བྲལ་བའི་ཡུལ་སྟོང་པ་ཉིད་དེ་ཞུས་ཏེའང་གསུང་ང་མཛད་འདུག་ག། འོ་ད་དེ་ལྟ་བུའི་དེ་ནི་རང་བཞིན་པོ་རྣམ་པར་དག་སྟེ་ཁོང་ནི་རང་བཞིན་ཙོགས་པོ་ནེ་ཅར་ཙོགས་པོ་པད་སྐྱོན་གྱིས་མ་ལོ་རྣམ་པར་དག་སྟེ་ཡོད་ཀྱག་མོལ་ལ་ནོག། དེ་ནི་ང་ཏང་ཤུད་ཡོད་བི་ཤུད་ཡོད་ཀྱག་མོལ་ཏེ་ནོག་ཧ་ལ། བི་ཤུད་ཡོད་པ་འོ་དེ་འོ་སུ་ནོག་ཟེར་ན་དེ་ནི་རྒྱལ་བ་ཚང་མ། དེ་ནི་རྒྱལ་བ་ཞུ་ན་སངས་རྒྱས་གྱུར་བཅུག་མཁན་ཚང་མ། སངས་རྒྱས་སྐྱེད་བཅུག་ག་མཛད་མཁན་ནི་ཡུམ། ཡ་དེ་ནང་བཞིན་ཅིག་ང་ཏང་འགྲོ་བ་སེམས་ཅན་ཚང་མ་དེ་ནི་ང་ཏང་མགོན་མེད་མཁན་གུན་ནི་དེ་མགོན་མེད་མཁན་ཚང་མ་སྐྱོབ་པ་མཛད་མཁན་ནི་དེ་ནི་རྗེ་མོ་ནང་བཞིན་ཅིག་པ་ཧེཌ་ནང་བཞིན་ཅིག་ལི་ཌར་ནང་བཞིན་ཅིག་སུ་ཡིན་ཟེར་ན་ཡུམ་རྗེ་བཙུན་སྒྲོལ་མ་ཧ་ལ་ལེ། དཔེར་ན་རྒྱལ་བ་ཚང་མ་སངས་རྒྱས་ཐམས་ཅད་སྐྱེད་བཅུག་ག་མཛད་མཁན་ནི་ཡུམ། དེ་ནི་སེམས་ཅན་ཚང་མ་མགོན་མེད་མཁན་ཧ་ལ་ཀ་ཏ་ང་ཏང་སྐྱབས་དང་མགོན་མེད་མཁན་གུན་ནི་དེ་ནི་འཁོར་བའི་སྡུག་བསྔལ་ནས་སྐྱོབ་པ་མཛད་མཁན་ནི་དེ་ནི་བདེན་པའི་ང་ཏང་དེད་དཔོན་ནང་བཞིན་ཅིག་ཧ་ལ། དེ་ནང་བཞིན་ཅིག་དེ་ནི་སྒོ་གསུམ་ཟེར་ནོག། ལུས་ངག་ཡིད་གསུམ་མེ་དེ་ནི་ང་ཏང་ཉེས་པ་ལུས་ཀྱི་སྒོ་ནས་འབྱུང་བའི་ཉེས་པ་ངག་གི་སྒོ་ནས་ཡིད་ཀྱི་སྒོ་ནས་འབྱུང་ཡོང་མཁན་ནི་དེ་ནི་ཉེས་པ་ཧ་ལ། ཉེས་པ་དང་ང་ཏང་སྤྱོད་པ་ཚང་མ་སྤྱོད་པ་རྩོག་པོ་ཚང་མ་དེ་ནི་ང་ཏང་ལྡམ་བཅུག་ག་མཛད་མཁན་དེའོ་མེད་མཁན་མཛད་མཁན་དེའོ་ལམ་སྟོན་ན་མཛད་མཁན་ནི་དེ་ནི་བཙུན་མ་དེ་ནི་ལྷ་མོ་སྒྲོལ་མ་ཞུས་ཏེ་དེ་ནི་ཁོང་ང་ཧ་ལ་ལེ། ལྷ་མོ་སྒྲོལ་མ་ ཁོང་ཨིན་ནོག་མ་སྟེ་ན། ཏེ་ན་ནང་བཞིན་ཅིག་ཏེ་ནེ་ཁོང་ངི་ནང་ང་ཅི་ཡོད་ཀྱག་ཟེར་ན་ཏེ་ནེ་ང་ཏང་དཔེར་ན་སྙིང་རྗེ་ཆེན་པོ་དང་ཧ་ལ་སྙིང་རྗེ་ཆེན་པོ་ཟུང་དུ་འཇུག་པ་ཉིད་ཀྱིས་ཏེ་ནེ་ང་ཏང་འོ་ཏེ་སྙིང་རྗེ་ཞེས་ཏེ་ཨི་སྲིད་པའི་ནང་ནེ་ཨི་སྲིད་པའི་ནང་ནེ་ཨི་འཁོར་བའི་ནང་ཡོད་ཁན་ནི་འགྲོ་བ་ཚང་མ་ཏེ་ནེ་སྒྲོལ་བའི་ཕྲིན་ལས་ལ་ཏེ་ནེ་ང་ཏང་འབད་མེད་དུ་ཧ་ལ་ལེ་ཏེ་ནེ་འཇུག་པ་སང་མ་ནེ་ཁོ་རང་དུས་རྒྱུན་ཚེ་མ་ནེ་སེམས་ཅན་ཚ་ཡི་ང་ལང་ཞུས་ཏེ་སེམས་ཅན་ཚང་མའི་ཏེ་ནེ་འགྲོ་དོན་ནི་ཕི་ཉིན་དང་མཚན་དུ་པ་ནེ་གཡེལ་བ་མེད་པ་འཇུག་པ་ན་ཧ་ལ་ལེ། ཏེ་ནེ་ང་ཏང་ཏེ་ཡང་ན་སྒྲོལ་མ་ཞུ་ཅེས་པོའི་དོན་དག་པོ་ཡུམ་རྗེ་བཙུན་སྒྲོལ་རྗེ་བཙུན་ཞུ་ཁན་ནི་དོན་དག་པོ་ད་རེས་ང་ཏང་བཙུན་མ་ཧ་ལ་ལེ། རྗེ་མོ་ལྟ་བུ་བཙུན་མ་ལྟ་བུ་ཞུས་ཏེ། དཔེར་ན་རྒྱལ་བ་སྐྱེད་པའི་ཡུམ། ཡ་འགྲོ་བ་སེམས་ཅན་མགོན་མེད་ཁན་གུན་ཏེ་ནེ་སྐྱོབ་ཁན་ནི་རྗེ་མོ་ནང་བཞིན་རྗེ་སྐྱོད་ད། རྗེ་ད་ཁོང་ཡུམ་སྐྱོད་པ་མོ་ནོག། ཏེ་ནེ་ང་ཏང་ལུས་ངག་ཡིད་གསུམ་མི་ཏེ་ནེ་ཉེས་སྤྱོད་ཚང་མ་ཏེ་ནེ་ཉེས་པའི་སྤྱོད་པ་ཚང་མ་འདམ་བཅུག་ག་མཛད་འདམ་བཅུག་ཅེས་ལ་མ་བཙུན་མ་པད་ཁོ་རང་ཨེག་ཊིབ་ཧ་ལ་བཙུན་མ་ནང་བཞིན་གྱི་ལྷ་མོ། ཏེ་ནེ་རྗེ་བཙུན་སྐྱོད་ད། ཏེ་ནེ་སྒྲོལ་མ་ཞུ་ཅེས་སི་དོན་དག་པོ་ང་ཏང་ཨི་འཁོར་བའི་ནང་ང་ཡོད་ཁན་ནི་སེམས་ཅན་ཚང་མ་ཏེ་ནེ་སྙིང་རྗེ་ཆེན་པོའི་སྒོ་ནེ་སྒྲོལ་བཅུག་ག་མཛད་ཁན་ནི་སྒྲོལ་མ། ཏེ་ཀ་ཏེ་ནེ་ཁོང་ནི་ཕྲིན་ལས་པོ་ཏེ་ནེ་འབད་མེད་དུ་པ་འཇུག་པའི་འཇུག་ག་མཛད་ཁན་ཏེ་ཨིན་ནོག་མོལ་ཏེ་ནོག། འོ་ད་ཏེ་ན་ནང་བཞིན་ཅིག་ཏེ་ནེ་ང་ཏང་སེམས་ཅན་གུན་ལ་ཏེ་ནེ་གནས་སྐབས་ཧ་ལ། གནས་སྐབས་དང་མཐར་ཐུག་ཟེར་གཉིས་ཡོད་དེ་ནོག་པ་ལེ། གནས་སྐབས་མ་ནེ་དག་ས་དག་ས་འཕྲལ་གྱི་ཧ་ལེ། ཏེ་ན་མ་ལ་མ་ལ་དང་མཐར་ཐུག་མ་ནེ་སངས་རྒྱས་ཀྱི་གོ་འཕང་། ད་ང་ཏང་ཟེར་ན་ཏེ་ནེ་གནས་སྐབས་དང་མཐར་ཐུག་གི་ཏེ་ནེ་སྐྱིད་པོ་དང་ཧ་ལ་པད་ཏེ་ནེ་ཕུན་སུམ་བདེ་བ་དང་ལེགས་པོ་ཕུན་སུམ་ཚོགས་པ་ཚང་མ་ང་ཏང་སལ་ལ་མཛད་ཁན་ནི་ཏེ་ནེ་ཕྲུ་གུ་གཅིག་ག་ཏེ་ནེ་ཨ་མ་ལེ་ནང་བཞིན་ཅིག། ད་ཕྲུ་གུ་གཅིག་དང་ཨ་མ་ལེ་ཡོད་ན་ཏེ་ཕྲུ་གུ་གཅིག་པོ་ཨ་མ་ནེ་ཨ་མ་ལེ་ཙམ་ཞིག་གཅེས་པའང་ཙོགས། ཏེ་ན་ནང་བཞིན་འཁོར་བའི་ཕྲུ་གུ་གཅིག་པོ་ཙོགས་པོ་ཚང་མ་ལ་ཏེ་ནེ་ཨ་མ་ནང་བཞིན་ནི་ཏེ་ནེ་ང་ཏང་བདེ་བ་དང་ལེགས་པ་དང་ཕུན་སུམ་ཚོགས་པ་པད་ཏེ་ནེ་སྐྱིད་པོ་སྟེར་ར་མཛད་ཁན་ནི་ཏེ་ནེ་མ་ནང་བཞིན་ཅིག། འོ་ད་ཏེ་ནེ་ཁོང་ལ་ཏེ་ནེ་ང་ཏང་པད་ང་ཏང་སེམས་ཅན་ཚང་མའི་པད་སྡུག་བསྔལ་ལས་ཏེ་ནེ་ཀྱེ་ཟེར་འབོད་ད་མཛད་དེ་ཧ་ལེ་ཨ་མ་ལེ་ཟེར་འབོད་ད་མཛད་ཁན་དང་ཏེ་ནེ་ང་ཏང་རང་ཨིན་འགྲོ་ཡ་གཞན་རང་གཙོས་པའི་ཏེ་ནེ་ཏེ་ག་ཙམ་ཞིག་གཞན་མ་མ་ནེ་སེམས་ཅན་ཚང་མ་འཇིགས་པ་ཆེན་པོ་16་ཞུས་ཏེ་ད་ང་ཏང་འཇིགས་པ་ཆེན་པོ་16་གསུང་ང་མཛད་དེ་ད་ཏེ་འཇིགས་པ་ཆེན་པོ་16་གུན་ཙོགས་ཤིག་ཨིན་ཏེ་འདུག། དག་ས་ང་ཏང་པཎ་ཆེན་གཉིས་པ་སི་གསུང་དང་ཏེ་ནེ་ཡང་དུས་འཁོར་ནེ་ཡང་ཏེ་ནེ་དག་ས་ང་ཏང་དགྲ་ཡི་འཇིགས་པ་དང་སེང་གེའི་འཇིགས་པ་དང་གླང་ཆེན་གྱི་འཇིགས་པ་དབང་པོ་དང་མེ་དང་ལྟོ་འགྲོ་དང་ཏེ་ནེ་ང་ཏང་ཞགས་པ་དང་ཞགས་པ་བཅིངས་པ་ཏེ་ནེ་ཆུ་གཏེར་འཁྲུགས་པ་དང་ཏེ་ནེ་ཤ་ཟའི་འཇིགས་པ་ཞུ་ཁན་དང་ཏེ་ནེ་འཇིགས་བྱེད་དང་ཏེ་ནེ་ནད་དང་ཏེ་ནེ་དབང་པོ་ཉེ་བར་འཚེ་བའི་འཇིགས་པ་དང་ཏེ་ནེ་དབུལ་བ་དང་བུད་མེད་དང་ཏེ་ནེ་འབྲལ་ཧ་ལ་འབྲལ་མི་འབྲལ་ཏེ་ནེ་བདག་འཁྲུག་པའི་འཇིགས་པ་དང་ཏེ་ནེ་རྡོ་རྗེ་སྟེང་བའི་འཇིགས་པ་དང་ཏེ་ནེ་དོན་རྣམས་ཉམས་པའི་འཇིགས་པ་ཏེ་ཙོགས་ལ་འཇིགས་པ་16་ཡོད་ཀྱག་ཡ་འཇིགས་པ་བརྒྱད་ཡོད་ཀྱག་ཧ་ལ་ལེ། འོ་ཏེ་འཇིགས་པ་ཚང་མ་ནེ་ཏེ་ནེ་ཅི་ཞུ་ཡ་ནོག་ཟེར་ན་དག་ས་ང་ཏང་སྐྱོབ་པ་མཛད་ཁན། ཏེ་ཡང་ནི་སྐྱོབ་པ་མཛད་ཁན་བོ་སུ་ནོག་ང་ཏང་བདག་འཇིགས་པ་ཀུན་ལ་ཟེར་ན་འོ་ཏེ་འཇིགས་པ་ཀུན་ལ་ཏེ་ནེ་འབྲལ་བཅུག་ག་མཛད་ཁན་བོ་སུ་ནོག་ཟེར་ན། ཏེ་ནེ་ཏེ་མ་ཚད་པའི་ང་ཏང་འཇིག་རྟེན་དང་འཇིག་རྟེན་ལས་འདས་པའི་ང་ཏང་ད་ང་ཏང་ཨི་འཇིག་རྟེན་ནི་ཀ་ང་ཏང་སྐྱིད་པོ་དང་དགའ་མོ་དང་ཆོས་ཅོས་ན་ཏེ་བོ་བར་གཅོད་ཅོ་ཁན་དང་ཡ་འཇིག་རྟེན་ལས་འདས་པ་ཏེ་ནེ་འཁོར་བ་ཕང་ང་མཛད་ཁན་གུན་ནང་ཏེ་ནེ་ཏེ་ཚང་མ་ཏེ་ནེ་ང་ཏང་བར་གཅོད་ཅོ་ཁན་ཡོད་ན་ཏེ་ཚང་མ་ཞི་བཅུག་ག་མཛད་ཁན་བོ་ཏེ་ནེ་ཉེ་རང་ཨིན་ནོག་མོལ་ཏེ་སུ་ལེ། ཡུམ་རྗེ་བཙུན་སྒྲོལ་མ་ཉེ་རང་བཞུགས་ཏེ་ཨིན་མོལ་ཏེ་འོ་ད་འོ་ཏེ་ཚིགས་བཅད་པའི་ཏེ་བོ་སྟན་ན་མཛད་དེ་ནོག་སྐྱོ་ཚ་ལེ། མ་སྐྱེ་བ་མེད་པ་ཆོས་དབྱིངས་ན། ཡུམ་རྗེ་བཙུན་ལྷ་མོ་སྒྲོལ་མ་བཞུགས། ཏེ་སེམས་ཅན་ཀུན་ལ་བདེ་སྟེར་མ་ཟེར་ཏེ་འོ་ཏེ་སེམས་ཅན་ཚང་མ་ཏེ་ནེ་ང་ཏང་བདེ་བ་འཕྲལ་གྱི་བདེ་བ་དང་ཡང་ཕུགས་ཀྱི་བདེ་བ། འཕྲལ་གྱི་བདེ་བ་ན་འཁོར་བའི་ནང་ང་ཏང་དག་ས་ཨི་མི་ཚེ་ཀ་ཨིན་ནང་པ་བདེ་བ་སྐྱིད་པོ་དང་ཏེ་ནེ་ཟུར་མོ་མེད་ཁན་ནད་མེད་ཁན་ཏེ་ཚང་མ་གོ་ཤོག་པ་དེ་ད་རིམས་ནད་ལ་སོགས་པ་མང་པོ་ཞིག་དེ་ཞུས་ཏེ་ནོག་པ་ང་ཏང་ཏེ་བོ་དང་ཏེ་ནེ་སངས་རྒྱས་སི་གོ་འཕང་ང་ཆ་ཟ་ནེ་ཏེ་ནེ་པ་སངས་རྒྱས་སི་གོ་འཕང་ང་ཏེ་ནེ་ལམ་སྟན་ན་མཛད་ཁན་ནི་ཏེ་ནེ་བདེ་བ་སྟེར་ཁན་མ་དང་ཏེ་ནེ་བདག་འཇིགས་པ་འོ་ཏེ་ཙོགས་སེ་སྡིག་རང་གཙོས་པའི་ཏེ་ནེ་ཙམ་ཞིག་སེམས་ཅན་ནོ་ད་ཏེ་འཇིགས་པ་ཚང་མ་ལ་བསྐྱབ་ཏུ་གསོལ་མོལ་ཏེ་རྗེ་བཙུན་སྒྲོལ་མ་ཏེ་ནེ་གསོལ་བ་བཏབ་པ་མཛད་དེ་ནོག། འོ་ད་ཏེ་ནེ་ཉེ་རང་ཐུགས་ཕན་གསོ་བའི་རེ་བ་ཨིན། ད་ཨི་ཙམ་ཞིག་ཨིན། ད་ཨི་ཀ་ནེ་ཏེ་ཡང་ཚིགས་བཅད་ད་མཇུག་མ་ཚང་མ་ཏེ་ནེ་ང་ཏང་ཀུ་ལེ་ཀུ་ལེ་ཡང་ཏེམ་ད་ཏེམ་ཕིང་ཡང་ཕིངས་ཏེ་ཏེ་ནེ་ངས་ཞུ་ཅེས་སི་ཏེ་ནེ་བརྩོན་འགྲུས་ཅོ་ཨིན་ཧ་ལ་ལེ། ཏེ་ནེ་གཉིས་པ་བོའི་ཀ་ནེ་ཏེ་ནེ་འཁོར་བའི་སྡུག་བསྔལ་ཏེ་ནེ་ཞི་བ་དང་། ཏེ་ནེ་ང་ཏང་སངས་རྒྱས་གོ་འཕང་ང་ཕེབས་ཅེས་སི་ལམ་མ་བར་ཆད་སེལ་ཅེས་སི་ཕི་ཡ་རང་ཆོས་སྐུ་ཡིན་པར་མ་ཤེས་པར་སེམས་ཉོན་མོངས་དབང་དུ་གྱུར་བ་ཡིས། མ་འཁོར་བར་འཁྱམས་པའི་སེམས་ཅན་ལ། ཡུམ་ལྷ་མོ་ཁྱོད་ཀྱིས་བསྐྱབ་ཏུ་གསོལ། ཞུ་ཁན་ནི་ཚིགས་བཅད་པོ་སྟིང་ནེ་ཞུ་ཅེན། ད་འི་ཙམ་ཅིག་ཨིན། ཇུ་ལེ། ཐུགས་རྗེ་ཆེ།